ตับไปดิลูกตับลูกยายดิวะอ่ะไม่รู้ไม่พอมิวหรอกเอ้าตัวกับบ้านนี่มันก็เราดิบ่ดีเอาบรอต้าถ่ารอโตดีเด้กูกู20เนเนบรอต้านไห้ไล่อะห่าไม้ดิกู20เนเนบรอต้านไห้ไล่ยะดิพี่ลิลุ่ดเลยดูปะตันตัดถ่ายะ20เนเนหรอดีควยอ่ะจ่อยี้โดชงมาผิดจ่อยี้โดชงไม่จีบวยเปลี่ยนชายะปะตันโดชงเนาะน่ะบวยสัดหาดาแม่เนเลย2บวยลงชงเนี่ยไม่จีบวยเปลี่ยนชามาจ่อยี้โดอ่ะအဲ့ကြတော့ပတန်တို့ကိုအားပေးမှရမှာရှုံးမှရမှာဟုတ်လေရှုံးရင်နောက်ကဟိုမကြည်ဝဲရှိရလေကွာမင်းကလေပွဲကဟိုဖြစ်ဖို့ပဲပတန်ရေးယူလာပတန်လက်ကျူပတန်ယူလာကျူမဲ့သားကွာပုကောအဖွင့်ပေးလိုက်ပြီဆရာဆရာเดี๋ยวสีกว่ากันสีเบอร์ชูตําตําบ่ทาวกว่าปัตตะเตชาโซปัตตะเตชาโซ30บาทเลยสีกว่าจ่ออีจ่อမျိုးอ๋อปัตตันตะเยจ่าเดเอตูนี่โอ้พี่อ๋อซอยซอยพ่อพ่อพ่อ2วันตัวปรอเป้เนี่ยนะแฟปรอเป้ออกขันออกขันดีวะมาออกกันเนเน่ๆๆไอ้น่ะเนเน่แผ่ไปไล่ไปลายนี่นอกสุเมเมซะปะมารู้มาดาชิรู้มาไม่ใช่ได้ลูกอ่ะไอ้ตู้3ตู่อะได้ไม่รู้ว่าจะโหมนะไห้เนี่ยอ่ะลงมาฉี่แล้วเนี่ยก็เสียซัพพอร์ตดีอ่ะแกซัพพอร์ตไม่ดีอ่ะแกซัพพอร์ตไม่ได้หรอกโปรตักขามาหุดิปะตองโปรตักบีจีตัวมาอะมาไอ้บัวโหว่าเจ็ดตีตรงนี้ยีตั้นเนี่ยเปียนยิงจี้ท่าเนาะดีนึกอ่ะดีเย็บใบด้วยมามันลิมาลาเส้นขัดมาดีกว่าโต้งตัดท่าเลยอ่ะยีตั้นเนี่ยเปียนกูทีกูท้องมาไอ้หน้าลามามาအာဟုတ်တယ်ပတ်တန်းဘေးကြီးတတောင်းဆွဲမယ်လားဟုတ်တယ်ပတ်တန်းမဲဟိုဟာဘရော်တက်လိုက်ပြီးပြီအဲ့ဘွယ်အဲ့မှာ15နာရီအာနာအာဟုတ်တယ်အဲ့လိုပတ်တန်းတက်ပြီလိုက်လာလိုက်လာလိုက်လာဟောဘူးခဲ့တာကုန်းအမမိုင်းဟောဘယ်လိုဘာလဲဘုရားဘုရားဘုရားတိတ်တောင်းပါဘာလဲတကယ်ကြီးဟိုနည်းနည်းလေးခေါင်းလေးတစ်ချက်လောက်ပါကွာပတံတတ်ခိုင်းပြီကြီးလေးအဲဘွဲထားကိုယ်မသိတတ်တာအော်နော်ဖိုက်3ဖိုက်3ဒီဘောမဆက်လိုက်လည်းမဖြစ်ဘူးငါမချရဲပါဘူးဟာဝါးစီးစားပြီးတယ်အင်းမန်လေးကွင်းကကျွန်တော်ဟိုကဒီညစကားပြောမှလေစကားပြောပြီးရင်လိုက်ကောပြောပြီးဖိုက်3ဘောမန်လေးကွင်းပဲကွင်းလဲဆိုတော့အဲ့မှာမန်လေးရကိုကိုစော်တော့နဲ့ကျွန်တော်ညှိရမှာပဲကွင်းမှာကစားမယ်လေရင်နဲ့ပဏံကစားပြီးမယ်3ဖိုက်
ဟိုက်တတိပါပရိအာကုံနေဟရောဟိုဘက်ဒီဘက်ပိတ်ရက်ကြည့်ရရမကြမ်းရအောင်ပြန်ကြည့်လိုက်ဒီစီးတဲ့ကြံကြရငါ့ပေါ်မှာစစ်တရေရှိတာကြီးကျွန်မတို့ဘက်ကကြေးထွက်တယ်တရက်ပဏ္ဏဘက်ကကြေးမထွက်ဘူးဟာမင်းကွာဟိုတိုက်ရှာလိုက်မလားအဲ့ကောအဲ့ကောကြီးရမှာဘယ်လိုတော်ရအောင်ဘယ်လိုနေလိုက်ပေါ့နော်ဆိုလေဟုတ်ကြ။ဟုတ်။ဟုတ်စီ။ဟုတ်စီ။ဟဲ့။ဒါကြ။ပဒီကကုံပြီကွာစပါပဲ။ဟုတ်စီ။နဲ့ပဲရှိတော့တယ်ကုံပြီ။ရောက်။ဒီဖို့ကတော့ပါတယ်။ပဒီကောင်းရတယ်တော့မတတ်နိုင်ဘူး။ဝမ်းမ်အစ်ချေမာကြ